ມາຕິດຕາມອັບເດດສະພາບອາກາດປະຈຳວັນທີ 19 ມີນາຄົມ 2019 ຂະນະນີ້ເວລາ 13 ນາລິກາ ກວດພົບກຸ່ມຝົນຢູ່ຫຼາຍຈຸດຫຼາຍພື້ນທີ່ ເນັ້ນໆໜັກໆກໍແຖວນະຄອນລາຊະສີມາ ພື້ນທີ່ສີຂຽວ ສີເຫຼືອງ ສີແດງ ອາດຈະເກີດພາຍຸລະດູຮ້ອນ ລົມກະໂຊກແຮງ ລູກເຫັບຕົກໄດ້ ນະຄອນລາຊະສີມາ ຂຶ້ນໄປທາງໄຊຍະພູມ ຂອນແກ່ນ ເພັດຊະບູນ ແລະ ພາກເໜືອຕອນລ່າງ ທາງພິດສະນຸໂລກ ຝົນກຳລັງຕົກຢູ່ໃນເວລາຂະນະຊ່ວງບ່າຍໆມື້ນີ້ ບ່າຍ 3 ໂມງ ກຳລັງຝົນກຳລັງເຄື່ອນຕົວໄປທາງທິດຕາເວັນອອກສຽງເໜືອ ເຂົ້າສູ່ທາງພາກອີສານດ້ານຕາເວັນອອກ ທາງສະກົນນະຄອນ ມຸກດາຫານ ນະຄອນພະນົມ ຂ້າມຝັ່ງໄປທາງທ່າແຂກ ສປປ ລາວ ສະຫວັນນະເຂດ. ນີ້ຄືພື້ນທີ່ຝົນຕົກຢູ່ໃນເວລາຂະນະນີ້ ເວລາບ່າຍໂມງເຖິງບ່າຍ 3 ໂມງ. ຊ່ວງບ່າຍໆຝົນຈະຕົກເກືອບທຸກມື້ຊ່ວງນີ້ ຕົກຕັ້ງແຕ່ບ່າຍ 3 ຮອດປະມານ 6 ໂມງແລງ ຫຼັງຈາກນັ້ນກໍຈະຈາງຫາຍໄປ. ອາກາດເລີ່ມຮ້ອນຂຶ້ນທຸກມື້ທຸກມື້ພີ່ນ້ອງ.